ଆମର୍ ଯେନ୍ ବରଗଡ଼ ଜିଲ୍ଲାର ଜୟ କିଷାନ ଆନ୍ଦୋଳନର ସଭାପତି ଯେନ୍ ଆଜ୍ଞା ଅଛନ୍, ଆମର୍ ସୁଶୀଲ ଦାଦା, ଆମେ ପ୍ରେମରେ, ଆମେ ତ ଆଜ୍ଞା, ଆଜ୍ଞା ଆପଣ କରବାର୍‌କେ ନାଇଁ ଚାହେବାର୍। ଆମର୍ ସୁଶୀଲ, ଆମେ କମ୍ ସେ କମ୍ 24-25 ବର୍ଷ ହେଲା ତାକର୍ ସାଙ୍ଗେ ଯୁଡ଼ିଛୁଁ। ଆମକୁ ଯେତ୍‌କି ଦେଖିଛୁଁ, ଚାହିଁଛୁଁ, ତାକର୍ ପହଲା ସିରିଗିଡ଼ା ପଞ୍ଚାୟତର ସରପଞ୍ଚ ଥିଲେ। ଆର୍ ଗୁଟେ ଜବାବ ଦେଇଥିଲେ ଆଜ୍ଞା, ଆମେ ପାରିବାରିକ ବି କଥା ହେସୁଁ ଯେ ସାଇକଲ ଧରିକରି କ୍ୟାମ୍ପେନିଂ କରି କରି ଆଉଥିଲେ। ଆର୍ ପହଲା କାମ କର୍ମି ବିଶିପାଲିରେ ବୋଲିଥିଲେ, ଆର୍ ପହଲା କାମର ଆରମ୍ଭ କରିଥିଲେ, ସ୍କୁଲର ବାଉଣ୍ଡରୀ ଦେଇଥିଲେ ସୁଶୀଲ ବାବୁ। ମୁଇଁ ପହଲା ନମ୍ବର ମୋର ଆଣୁ ତାକର୍ ଗୁଟେ ଜିନ୍ଦାବାଦ କର୍ମି, ଆର୍ ତାକର୍ ସାଙ୍ଗେ ଟିକେ କଥା ହେମା। ପରିଚୟର ଦରକାର ନାଇଁ ହେଲେ ବି ଯେନ୍‌ମାନେ ଆପଣମାନେ ଦେଖୁଛନ୍, ମୋର୍ ଅଖଣ୍ଡ ଓଡ଼ିଶାର 4.5 କୋଟି ମୋର୍ ଜନସାଧାରଣ, ମୋର୍ ମା ମାଉସୀ, ମୋର୍ ବଡ଼ ବଡ଼ଖା, ମେନ୍ତା ଲୋକମାନେ, ମୋର୍ ନବଯୁବକ ଶିକ୍ଷିତ ସମାଜର ଭାଇ ବହେନ ମାନେ, ଯେ ଆଜ୍ଞାକର୍ ପରିଚୟ ଟିକେ ମାଗିନେମା। ଆପଣଙ୍କୁ ଆମର୍ ପ୍ରୋଗ୍ରାମକେ ସମ୍ମାନ କରୁଛୁଁ ଆଜ୍ଞା, ସ୍ୱାଗତ ଜଣାଉଛୁଁ। ଆପଣଙ୍କର ପରିଚୟ ଟିକେ ଦେବେ ଆଜ୍ଞା। ସମସ୍ତଙ୍କୁ ନମସ୍କାର। ମୋର୍ ନାଁ ସୁଶୀଲ କୁମାର ସାହୁ। ଆଉ ମୁଇଁ ଜଣେ ସାମାଜିକ କାର୍ଯ୍ୟକର୍ତ୍ତା। ବର୍ତ୍ତମାନ ଜୟ କିଷାନ ଆନ୍ଦୋଳନ ବରଗଡ଼ ଜିଲ୍ଲାର ମୁଇଁ ସଭାପତି ହିସାବେ କାମ କରୁଛେଁ। ଆଉ ଚାଷୀ ବି ଏ, ନିଜେ ଖେତେ ଖଟସି ବି, ଆଉ ସେତୁ ଟିକେ ସମିଆ ବାହାର କରିକିରି ମୁଇଁ କୃଷକମାନଙ୍କର ଲାଗି, ବିଶେଷ କରି କୃଷକମାନଙ୍କର ଲାଗି ଯେନ୍ କାମ ପଡୁଛେ, ବରଗଡ଼ ଜିଲ୍ଲାର ବିଭିନ୍ନ ବ୍ଲକକେ ଯାଆସ କରିକିରି। କୋଭିଡ ଯେନ୍ ହେଲା, 2000 କୋଭିଡ ସେକେଣ୍ଡ ୱେଭ୍, ମୋର୍ ସ୍ତ୍ରୀର ଦେହାନ୍ତ ହେଇଗଲା। ତ ବର୍ତ୍ତମାନ ମୋର୍ ପରିବାରରେ ମୁଇଁ ଅଛେଁ, ମୋର୍ ପୁଅଟେ ଅଛେ, ବିଟେକ୍ କରୁଛେ, ମୋର୍ ଝିଅଟେ ପିଜି କରୁଛେ, ଯେ କି ୟୁନିଭର୍ସିଟି ଟପର ବି ହେଇଥିଲା, ଆଉ ମୋର୍ ଭଉଣୀ ଗୁଟେ ଅଛେ, ଆଉ ମୁଁ ପାରିବି। ଆଜ୍ଞା, ଆଉ ଗୁଟେ ଜିନିଷ କ୍ୱେଶ୍ଚନ କରୁଛେଁ ମୁଇଁ, ଆପଣ ଯେନ୍ ସମୟକେ ସରପଞ୍ଚ ଥିଲେ, ଆମର୍ ଜ୍ଞାତ ସାରରେ ଇ ପ୍ରଶ୍ନ ବି ହେଇଛେ, ଆପଣଙ୍କର ସରପଞ୍ଚ ପିରିୟଡକେ ଆପଣ ମାର୍ ଖାଇଛନ୍ ବୋଲି ଆମେ ଜାଣିଛୁ ଆଜ୍ଞା। ହଁ, ନାଇଁ। ସତ୍ ଆଜ୍ଞା? ହଁ, ଆଉ 2002 ଫେବୃଆରୀ 2 ତାରିଖରେ ମତେ ଗୁଟେ ଆକ୍ରମଣ ହେଇଥିଲା ସୋହେଲା ବ୍ଲକ କ୍ୟାମ୍ପସରେ। ତାର୍ କାରଣ ହଉଛେ ଯେ 10 ମାଇଲରୁ ନଗାଁକେ ଯୁଡ଼େ ରାସ୍ତା ଅଛି। ଯେ ଗୁଟେ ରାସ୍ତା ଅଛି ଆମର ଇଏ ମେନ୍ ରୋଡ ବାଟେ, ଯେନ୍ଟା କି ଟିକେ ଦୁରିଆ ପଡୁଛେ, ଏବଂ ଆଉ ଗୁଟେ ହଉଛେ ବେହେରା ବୁରେଇ ବାଟୁ ଅଛି। ତ ଗଭର୍ନମେଣ୍ଟ ଆଡୁ ସେ ଟାଇମ୍‌କେ ଆରସିପି ବୋଲୁଥିଲେ, ରୁରାଲ କନେକ୍ଟିଭିଟି। ଆଜ୍ଞା। ତ ସେ ଆରସିପି ରାସ୍ତାରେ ଯେତେବେଲେ ପଇସା ମଞ୍ଜୁର ହେଲା, ତ ଯଦି ଇମାନେ କାମ କରବେ, ଇ ରାସ୍ତାରେ କାମ କରବେ, ଟିକେ ଲମ୍ବା ଅଛି, 2 କିଲୋମିଟର ଅଛି ବାଟେ। ଆଜ୍ଞା, ଆଜ୍ଞା। ଆଉ ସିଆଡ଼େ କାମ କଲେ ତା ମାନେ ପ୍ରାୟ 1.5 କିଲୋମିଟର ହଉଛି। ଏଇଟା ଆପଣ ଦାବି କରିଥିଲେ? ନା, ମୁଇଁ ପ୍ରଶ୍ନ କଲି ସମିତି ମିଟିଂରେ। ହଁ। ପଞ୍ଚାୟତ ସମିତି ମିଟିଂରେ ମୁଇଁ ପ୍ରଶ୍ନ କଲି ଯେ ଛୋଟ ରାସ୍ତାକେ, ମାନେ ବଡ଼ ରାସ୍ତାକେ ଦେଖିକିରି ମାନେ ଛୋଟ ରାସ୍ତା ତିଆର କରିଛନ୍, ମାନେ ବଡ଼ ରାସ୍ତା କାଗଜ ପତ୍ର କରିଛନ୍, କିନ୍ତୁ ପ୍ରାକ୍ଟିକାଲି କାମ କରିଛନ୍ ଛୋଟ ରାସ୍ତାରେ, ଯେନ୍ତା କି ବହୁତ ଦୁର୍ନୀତି ହେଇଥିଲା। ତ ସେଠି ଦେଲେ ମୁଇଁ ପ୍ରଶ୍ନ କଲି, ମାନେ ସମିତି ମିଟିଂରେ। ତାର କିଛି ଦିନ ପରେ ମତେ ଗୁଟେ ବ୍ଲକର ଗୁଟେ କ୍ୱାର୍ଟରକେ ଡାକି ନେଇଗଲେ ଏବଂ ପ୍ରାୟ 30-40ଟା ଗୁଣ୍ଡା, ମାନେ ଯୁଡ଼େ ଖଣ୍ଡା, ବଡ଼ ବଡ଼ ଯୁଡ଼େ ଖଣ୍ଡା ଏବଂ ଯୁଡ଼େ ପିସ୍ତଲ ଦେଖିକିରି ମତେ ସେ ଘରେ ଆକ୍ରମଣ କରିଥିଲେ। ତ ମୁଇଁ ସେନୁ କହିଲି ଯେ ତୁମେ ଗୁଟେ ଘରକେ 40 ଲୋକ ଡାକିକି ମତେ ଆକ୍ରମଣ କରବାର କିଛି ଯଥାର୍ଥତା ନାଇଁ। ଆପଣ ବହୁତ ବହୁତ କ୍ଷତାକ୍ତ ହେଇଥିଲେ ବି। ହଁ, କ୍ଷତାକ୍ତ ବି ହେଇଥିଲି। ମତେ ସେମାନେ ଧମକି ଦେଲେ ଯେ ତୁଇ ଯଦି ପୋଲିସ ରିପୋର୍ଟ କରବୁ, ତୋତେ ଆମେ ହତ୍ୟା କରିଦେମୁ। ମୁଁ ବୋଇଲି, ସାଙ୍ଗେ ସାଙ୍ଗେ ପୋଲିସ ରିପୋର୍ଟ କରମି, ମତେ ହତ୍ୟା କାଣା କରବ? ମତେ ହତ୍ୟା କଲେ ତ ମୁଇଁ ଅମର ହେଇଯିମି। ମୁଇଁ ତାମାନେ ମୋର୍ ଜୀବନଟା ସମାଜ ଲାଗି ଉତ୍ସର୍ଗୀକୃତ ହେବ। ତ ଯଦି ମତେ ହତ୍ୟା କରବା ଯେ ବୋଇଲେ ହତ୍ୟା କରିପାରନ୍, ଭୟଭୀତ କରବା କାଣା ଅଛି? ଆଉ ଯଦି ଲଢ଼େଇ କରମା, ତ ମଇଦାନକେ ଆସୁନ୍, ମୁଇଁ ଲୋକ୍ ଆନମି, ମୋର୍ ଲୋକ୍, ଆମରଟା ଗଣତାନ୍ତ୍ରିକ ପଦ୍ଧତିରେ ଲଢ଼େଇ ହେବା। ଆଜ୍ଞା। ଆମେ ମାନେ ଖଣ୍ଡା, ବର୍ଛା, ତରୁଆଲ, ପିସ୍ତଲ ଏସବୁରେ ଆମର ନାଇଁ। ଆମରଟା ଯେନ୍ଟା ବି ହେବା, ଲୋକ ବଳରେ ହେବା, ଆମେ ଆନ୍ଦୋଳନ ପ୍ରକ୍ରିୟାରେ ହେବା, ଗଣତାନ୍ତ୍ରିକ ପଦ୍ଧତିରେ ଲଢ଼େଇ ହେବା। ତ ସେମାନେ ଗଣତନ୍ତ୍ରକେ ତ ବିଶ୍ୱାସ କରବାର ନାଇଁ ନ। ସୋହେଲାରେ ତାମାନେ 96 ସାଲ ପରବର୍ତ୍ତୀ ସମୟରୁ, ପୂର୍ବରୁ ବି ଥିଲା, ଆମେ ତ ନାଇଁ ଦେଖି, ସେ ଟାଇମ୍‌କେ ଆମେ ଇ ସଂସ୍ଥାକେ ପ୍ରବେଶ ନାଇଁ କରି। ମାନେ ଇମାନେ ଗଣତାନ୍ତ୍ରିକ ପଦ୍ଧତିକେ ବିଶ୍ୱାସ ନାଇଁ କରିକରି ଏକଛତ୍ରବାଦକେ ବିଶ୍ୱାସ କରିକରି ଆପଣଙ୍କୁ ଆକ୍ରମଣଟା କରିଥିଲେ। ନିଶ୍ଚିତ ଭାବେ ଏବେ ବି ଚାଲିଛେ। ଦେଖୁନ୍, ମାନେ ଆମର ଜାନଲା ଦିନୁ ସୋହେଲା ଅଞ୍ଚଳ, ଆପଣ ଶୁଣିଥିବେ, ଜିଲ୍ଲାର ବି ଗୋଟେ ଅଂଶ ଅଛେ ସୋହେଲା, ଯେନକି ଆଇନ ଶୃଙ୍ଖଳା କିଛି ନାଇଁ ନ। ତାମାନେ ସେତ୍କି ଦିନୁ, ମାନେ ପ୍ରାୟ ମୁଇଁ 28 ବର୍ଷର ଇତିହାସରୁ କହୁଛେଁ ଯେ ସୋହେଲାରେ ଯେ ସରକାରର ବିରୁଦ୍ଧରେ କହେବା, ସେ ମାର ଖାଇବାଟା ସୁନିଶ୍ଚିତ ହେଲା। ଏବେ ଦେଖୁନ୍ ଆପଣ ଗଲା ବର୍ଷ ଘଟଣା, ଅମାବନା ଥାନା ପୁରା ଗୁଟା ଭାଙ୍ଗିଦେଲେ। ଆଜ୍ଞା, ଆଜ୍ଞା। କେ ଗିରଫ ହେଲେ ନ? ଆପଣ ଟିକେ ଶୁନଲେ ନ? କାହାକୁ ଆକ୍ସନ ହେଲା ନ? ମୁଁ ତ ନି, ଚର୍ଚ୍ଚା ବି ହେଲା ମିଡିଆରେ। ମିଡିଆରେ ବି ଚର୍ଚ୍ଚା ବି ନାଇଁ ହେବାର୍, ମାନେ କିଛି କାହାକେ ଆକ୍ସନ ବି ନାଇଁ। ତ ଇଟା ହଉଛେ ତାମାନେ ଆଇନ ଶୃଙ୍ଖଳାର ତାମାନେ ନଗ୍ନ ଚିତ୍ର। ତ ଆପଣ ସିଧାସଳଖ ଇଟା କହେବାର୍ କେ ଚାହୁଁଛନ୍ ଯେ ଆମର ଭଟଲି ନିର୍ବାଚନ ମଣ୍ଡଳୀରେ ରାଜନୈତିକରଣ ନାଇଁ ଚାଲିକରି ଏକଛତ୍ରବାଦୀ ଶାସନ ଚାଲୁଛେ? ନିଶ୍ଚିତ ଭାବେ ମୁଇଁ ତାମାନେ ଦୃଢ଼ତାର ସହିତ କହୁଛେଁ ଯେ ଭଟଲି ନିର୍ବାଚନ ମଣ୍ଡଳୀରେ ଗଣତନ୍ତ୍ରର କିଛି ନାଇଁ ନ। ଆପଣ ଦେଖୁନ୍, ଗଲା ପଞ୍ଚାୟତ ଇଲେକ୍ସନକେ ଲୋକ ପରେ ଆପଣଙ୍କର ସମିତି ସଭ୍ୟ ଭରି ନାଇଁ ପାରି। ଆଜ୍ଞା, ମୁଇଁ ଗୁଟେ ଖବର ପାଇଥିଲି ଯେ ସରକାରର ବିରୋଧରେ ଯେନ୍ ମାନେ ଯାଉଛନ୍, ବାଟେ ଅଟକେଇ କରି ତାଙ୍କର ନମିନେସନ କିମ୍ବା ଅଫିସ କେ ଗଲେ ବି ନମିନେସନ ଫଡା ହଉଛେ। ହଁ, ମାନେ କେତେ ଦବଦବା ସୃଷ୍ଟି କରାହେଇଥିଲା ଯେ ସୋହେଲା ପଞ୍ଚାୟତ ସମିତି ଅଫିସ କେ ଯେନ୍ ମାନେ ବିରୋଧୀ ଦଲ ଯଦି ନମିନେସନ ଭରି ଯିବେ, ତାଙ୍କର ନମିନେସନ ସେମାନେ ଭରି ନାଇଁ ପାରୁଥାଇ ଏବଂ ସେମାନେ ଏଫଆଇଆର ବି କରବାର ସାହସ ନାଇଁ କରିପାରି। କାରଣ ଯଦି ଆମେ କହିଲୁ ଅନେକ ଲୋକଙ୍କୁ ଯେ ତୁମେ ଭରବ କେଁ, ଆମେ ଯିମୁ, ଆମେ ଯିମା, 50 ଲୋକ, 40 ଲୋକ ଯିମା, ଆମେ ଆରାମସେ ଭରମା। ତ ସେମାନେ କହିଲେ, ଭରି ସିନା ଦେମୁ ଆଜ୍ଞା, କିନ୍ତୁ ପଛେ ଆମକୁ ପିଟି ଦେବେ ଆଜ୍ଞା। ଇ ସବୁ ପରିସ୍ଥିତି ଆର୍ ପରିବେଶ କେ ଦେଖିକରି ଆପଣଙ୍କୁ ଡର ନାଇଁ ଲାଗେ? ଆମକୁ ଡର କାହିଁକି ଲାଗବା? ଆମେ ତ ମାନେ ପିଲା ଦିନୁ ଯେହେତୁ ଇ ମାର ଖାଇ ସାରିଲୁନ। ମାର ଖାଇ ସାରିଲୁନ, ମାନେ ଆମେ ଜେଲ ବି ତ ଯାଇଛୁଁ। ମାନେ ଯେହେତୁ ଆମେ ଗଣତନ୍ତ୍ରଟା ଆମର ମୂଳ ମନ୍ତ୍ର ହେ, ଆମେ ଆନ୍ଦୋଳନ ଆମର ସବୁ କିଛି ହେ, ତ ଆମେ ଡରବାର କାଣା ଅଛି ଏଥିରେ? ଯଦି ଆମର ମାନେ ଧରୁନ୍ ଲାଠି ମାଡ଼ରେ କିମ୍ବା ଇ ସବୁ ପ୍ରକ୍ରିୟାରେ ଆମର ମୃତ୍ୟୁ ହୁଏ ବୋଇଲେ ଆମେ ଖୁସି ହେମୁ ବରଂ, ସମାଜ ଲାଗି ଆମର ଜୀବନଟା ଯିବା। ଆଉ ଦେଖୁନ୍। ମୁଇଁ ଆଉ ଗୁଟେ ପ୍ରଶ୍ନ ଆପଣଙ୍କୁ ଗୁଟେ ବୁଦ୍ଧିଜୀବୀ ହିସାବେ ଇଟା ପଚରୁଛେଁ, ଆପଣ ତ ଜମିନ ସାଙ୍ଗେ ଜୁଡ଼ିଛନ୍, ବିଭିନ୍ନ ସଭା ସମିତିକେ ଯାଉଛନ୍, ଆର୍ ଯେହେତୁ ଜୟ କିଷାନ ଆନ୍ଦୋଳନର ଆପଣ ସଭାପତିତ୍ୱ କରୁଛନ୍ ସବୁବେଲେ, ଯେ 25 ବର୍ଷର ସ୍ଥିର ସରକାର ଯେନ୍ଟା ଆମେ ଦେଇଛୁ ନବୀନ ବାବୁକେ, ଇମାନେ ସିଧାସଳଖ ପବ୍ଲିକର ଉପରେ ଗୁଟେ ଦାଦାଗିରି ନଉଛନ୍ କି ପବ୍ଲିକ କେ ନ୍ୟାୟ ବ୍ୟବସ୍ଥାଟେ ଦଉଛନ୍? ଆପଣ ଏ ଉପରେ କାଣା କହେବେ? ଇମାନେ କାଣା ଯେ, ଇମାନେ ପବ୍ଲିକ ଲାଭ ପାଉନ୍ କି କ୍ଷତି ପାଉନ୍, ତାଙ୍କର ମତଲବ ନାଇଁ ଆଜ୍ଞା। ଇତାକର ମତଲବ ଭୋଟରେ ଏବଂ ଭୋଟ ମ୍ୟାନେଜମେଣ୍ଟ ଯେନ୍ କରଛନ୍, ସେମାନେ ଭୋଟ ମ୍ୟାନେଜମେଣ୍ଟରେ ମାନେ 100% ସଫଳତା ହାସଲ କରୁଛନ୍। ତ କାଣା କଲେ ଲୋକ ଭୋଟ ଦେବେ? ମନ୍ଦିର କେ ପଇସା ଦେଲେ ଭୋଟ ଦେବେ କେଁ? ଝୁଲା ମୁନା ଦେଲେ ଭୋଟ ଦେବେ କେଁ? ଲକ୍ଷ୍ମୀ ବସ୍ ଚଲାଲେ ଭୋଟ ଦେବେ କେଁ? ତାମାନେ ଲୋକଙ୍କର ମାଇଣ୍ଡ କେ ଡାଇଭର୍ଟ କରବାର ଲାଗି ଡାଇଭର୍ଟ ବିଭିନ୍ନ ପ୍ରକାର ବିଭିନ୍ନ ପ୍ରକାର ବ୍ୟବସ୍ଥା କରୁଛନ୍, ଯେନ୍ତି କି ମାନେ ଚାଷୀ କିମ୍ବା ଆଦିବାସୀ କି ଦଲିତ କି ଶୋଷିତ ଲୋକ ଏମାନେ ତାମାନେ ଡେଭଲପ କରି ନାଇଁ ପାରନ୍, ଚଲବେ। ଧରୁନ୍ ନବୀନ ସରକାର ଓଡ଼ିଶାରେ ଅଛନ୍, ନବୀନ ପଟ୍ଟନାୟକ ତାମାନେ ଗୁଟେ ସମିଆରେ ଆମର ସୋହେଲା ସମାବେଶରେ ଘୋଷଣା କରିଥିଲେ ଯେ ବୋନସ 100 ଟଙ୍କା ବୋନସ 100 ଟଙ୍କା ଦେବୁ ବୋଲି। ସେ 100 ଟଙ୍କା ତ ନାଇଁ ଦେଲେ, 10-25 ବି ନାଇଁ ଦେଲେ ଏବଂ ସେ ବୋନସ ଦେବାର ମୁଡରେ ବି ନାଇଁ ନ। ହେଲା, ଋଣ ଛାଡ଼ ଦୂରର କଥା, ଋଣ ଛାଡ଼ ତ ନାଇଁ କରବାର ଓଡ଼ିଶା ସରକାର। ଧାନର ବୋନସ ବି ଟଙ୍କାଟେ ନାଇଁ ଦେବାର। ଆଚ୍ଛା, ଆପଣ ଯେନ୍ କହିଲେ ଛତିଶଗଡ଼ରେ ବିଜେପି ସରକାର ଯେ 31 ଠିକ୍ ବୋନସ। ସରକାର ନାଇଁ ଚାହେବାର ଯେ ଶିକ୍ଷିତ ପିଲା ସାମ୍ନାକେ ଆସୁନ୍। ନାଇଁ, ବିଲକୁଲ ନାଇଁ ଚାହେବାର। ଏବଂ ସବୁଥିରୁ ଭୟଙ୍କର କଥା ଯେ ନବୀନ ପଟ୍ଟନାୟକ ଯେନ୍ ଅଛନ୍, ସେ ବି ଗୁଟେ ତମେ ଷ୍ଟାଚ୍ୟୁ ୱାନ୍ ଏବଂ ତାଙ୍କୁ ଚଲଉଛନ୍ ଗୁଟେ ତାମିଲର ଗୁଟେ ଆଇଏଏସ୍। ଏବଂ ଓଡ଼ିଶା ଦୁର୍ଭାଗ୍ୟ ଯେ କେନ୍ସି ତାଙ୍କର ଦଲର କେନ୍ସି ଗୁଟେ ପ୍ରତିନିଧି ମାନେ ତାଙ୍କର ପାଣ୍ଡିଆନର ବିରୁଦ୍ଧରେ ତାମାନେ କହେବାର୍ ଲାଗି ସାହସ ବି ନାଇଁ କରବାର୍ ଏବଂ ଯେ ମାନେ କହେବା ତାର ତାମାନେ ପଦବୀ ଯିବାଟା ସୁନିଶ୍ଚିତ। ସରକାର ସବୁବେଲେ କହୁଛନ୍ ଯେ ଚାଷୀ ହଉଛେ ଅନ୍ନଦାତା, ଯିଏ କି ସମସ୍ତଙ୍କର ପେଟେ ଆହାର ମୁଠେ ଦଉଛେ, ସେ ଚାଷୀ ଆଜକା ଅବହେଳିତ, ନିଷ୍ପେଷିତ, ଦଳିତ। ଯେ ଚାଷୀର ଉପରେ ଯେନ୍ ରାଜ୍ୟ ଚାଷୀ କାନ୍ଦୁଛେ, ସେ ରାଜ୍ୟର ଉନ୍ନତି ହେଇପାରସି କେଁ? ଦେଖୁନ୍, ଆମେ ଯେନ୍ ବସିଛୁ ଆଜି 10 ମାଇଲ ପାଖେ ତାରିଣୀ ମନ୍ଦିରରେ ବସିଛୁ। ଆଜ୍ଞା। ଇନୁ ଅଧା କିଲୋମିଟର ଦୂରେ ଅଛି କେନ୍ଦପାଲି। ଆଜ୍ଞା। ଖଏନୁ ବଗର ଦିଦି ଆତ୍ମହତ୍ୟା କଲେ ଚାଷୀ, ପ୍ରପର ଚାଷୀ ଆତ୍ମହତ୍ୟାଟା ଆପଣ ସ୍ୱୀକାର କରୁଛନ୍ କେଁ? ନିଶ୍ଚିତ ଭାବେ ଚାଷୀ ଆତ୍ମହତ୍ୟା। ପ୍ରମାଣ ଅଛି ଆପଣଙ୍କର? ବିଲକୁଲ ପ୍ରମାଣ ଅଛି। ଯଦି ଖଏନୁ ବଗର୍ତ୍ତି ଆତ୍ମହତ୍ୟା କଲେ, ସେ ଟାଇମ୍ କେ ଆମେ ଆନ୍ଦୋଳନ କରିଥିଲୁ ଆମର ଶବକେ ରଖିକିରି ଏନ୍ଏଚ୍ କେ, ଏବଂ ଗୃହ କମିଟି ଥିଲା କେନ୍ଦପାଲି କେ। ଦୁଃଖର କଥା, ପ୍ରମୀଳା ମଲ୍ଲିକଙ୍କ ନେତୃତ୍ୱରେ କଂଗ୍ରେସର ନରସିଂହ ମିଶ୍ର, ବିଜେପିର ବସନ୍ତ ପଣ୍ଡା ସମସ୍ତେ ଆସିଥିଲେ। ଅବ୍ ତକ୍ ସେ ରିପୋର୍ଟ ତାମାନେ ନାଇଁ ଆସଲା, ମାନେ ଗୃହ କମିଟିର ରିପୋର୍ଟ। ଅତି ଅତି ଦୁର୍ଭାଗ୍ୟ, ପରିତାପର ବିଷୟ ହେ। ଆମର ଚାଷୀ ନେତା ଜଣେ ଆମର ସାମ୍ନାରେ ବସିଛନ୍, ଆପଣଙ୍କର ସାମ୍ନାରେ ଗ୍ରାଉଣ୍ଡ ଜିରୋର ରିପୋର୍ଟ ଦେଖୁଛନ୍ ମୋର ଦର୍ଶକ ମଣ୍ଡଳୀ, ଆର୍ ଶିକ୍ଷିତ ସମାଜର ମୋର ନବଯୁବକ ଭାଇ ବହେନ ମାନେ ଦେଖୁନ୍, ଯେନ୍ ମାନେ ଜମିନ ସାଙ୍ଗେ ଜୁଡ଼ିଛନ୍, ଚାଷୀର ଲାଗି ଆନ୍ଦୋଳନ କରୁଛନ୍, ଯେନ୍ ଚାଷୀକେ କି ଅନ୍ନଦାତା ବୋଲା ହଉଛେ, ସେ ଚାଷୀ ଆଜକେ ଆତ୍ମହତ୍ୟା କରୁଛେ, ଅବହେଳିତ ଅଛେ, ନିଷ୍ପେଷିତ ଅଛେ। ଆର୍ ଚାଷୀକେ ଯେନ୍ ରାଜେ ଅବହେଳା କରାହଉଛେ, ଯେନ୍ ରାଜେ ଚାଷୀ କାନ୍ଦୁଛେ, ସେ ରାଜର ରାଜା କେବେ ଖୁସିରେ ରହି ନାଇଁ ପାରେ। ଆଉ ଗୁଟେ ପ୍ରଶ୍ନ କରମି ଆଜ୍ଞା, ଶେଷ ପ୍ରଶ୍ନ ମୋର୍ ରହେବା ଯେ ଆପଣ ଚାହୁଁଛନ୍ ମୋର୍ ଛୁଆ ବଡ଼ ହେଲେ ଡାକ୍ତର ହେବା କି ଇଞ୍ଜିନିୟର ହେବା କି ମାଷ୍ଟର ହେବା କି ଚାକିରି କରୁ। ରାଜନୀତି +2 ପଢ଼ା ପିଲାଟେ କରବାର, ଆପଣଙ୍କର ପୁଅ IAS କଲେ ସାଲ୍ୟୁଟ ମାରବା। ରାଜନୀତିକେ କାଁ କରି ଆପଣମାନେ ପ୍ରୋତ୍ସାହନ ନାଇଁ ଦେବା? ଦେଖୁନ୍, ଏବେ ରାଜନୀତି ତାମାନେ ପଇସା ବାଲା ଏବଂ କର୍ପୋରେଟ ମାନେ ସବୁ ତାମାନେ କବଜା କରିଦେଲେନ। ମାନେ କାଲକେ ଆପଣ ଇଟା କଥା କହୁଛନ୍ ଯେ ଆପଣଙ୍କର ପୁଅକେ କୌଣସି ନବଯୁବକ ଭାଇର ହାତେ ଯଦି 1 କୋଟି କି 1.5 କୋଟି ନେଇ ସେ ରାଜନୀତିକରଣ କରି ନାଇଁ ପାରେ? ନାଇଁ, ଏବେ ତାମାନେ ଲୋକମାନଙ୍କର ସ୍ୱାଭିମାନ ତାମାନେ ସବୁ ମାନେ ଘିନି ନେଲେନ। ଲୋକମାନଙ୍କର ସ୍ୱାଭିମାନ ନାଇନ ଆଉ। ଏଇ ଛତିଶଗଡ଼ରେ ହଉଛେ, ଅନ୍ୟାନ୍ୟ ରାଜ୍ୟରେ ହଉଛେ, ତାମିଲନାଡୁ ହଉଛେ, ଆପଣ ପଞ୍ଜାବ ହଉଛେ। ତ ଆପଣ ଫ୍ରି ଫ୍ୟାସିଲିଟି କାହିଁ ଚାହୁଁଛନ୍ ଆଜ୍ଞା? ଗୁଟେ ଚାଷୀ ଗୁଟେକେ ତାମାନେ ବିଜୁଲି ମାଗଣା ଦେବା ସରକାରର ଦାୟିତ୍ୱ ଏବଂ କର୍ତ୍ତବ୍ୟ। ମେମୋରି ହିସାବେ ମୁଇଁ ତିନିଟା ପ୍ରଶ୍ନ କରମି। ମୁଇଁ ଦୁଇ ଚାରି ଜଣଙ୍କର ନାଁ ଧରିକରି ପଚରାମି। ଆପଣ ଗୁଟେ, ମୁଇଁ ମୋର୍ ବଡ଼ ଭାଇ ଅନୁରୋଧ କରମି, ଖରାପ ନାଇଁ ବୁଝବେ। ମୁଇଁ ଯଦି ନରେନ୍ଦ୍ର ମୋଦି କି ନବୀନ ପଟ୍ଟନାୟକ ବୋଇଲେ କାଣା କହେବେ? ନାଇଁ, ମୋର୍ ବିଚାରରେ ତ ମୁଇଁ ଦୁଇ ଜଣ ନାଇଁ? ନାଇଁ, ମୋର୍ ବିଚାର। ଆଚ୍ଛା, ତାର ବାହାରେ ଆମେ ଯଦି କହେମା ସୁଶାନ୍ତ ସିଂ କି ଇରାଶିଷ ଆଚାର୍ଯ୍ୟ? ନାଇଁ, ସେ ପ୍ରଶ୍ନ ମତେ ନାଇଁ କରୁନ୍ ଇହାଦେ। କିନ୍ତୁ ଗୁଟେ କଥା କହେମି ଯେ ଯେନ୍ ଗୁଣ୍ଡାଗିରି ଚାଲିଛେ ଇ ଅଞ୍ଚଳରେ, ସେ ଗୁଣ୍ଡାଗିରିକେ ଯେ ଖତମ କରବା, ସେ ତାମାନେ ଆଗକେ ଆଇବାର କଥା, ଏତ୍କି ଖାଲି କହେମି। ଆଜ୍ଞା, ଆଉ ଗୁଟେ ଜିନିଷ କହୁଛେଁ, ଆମର୍ ହିନ୍ଦୁ ସଂସ୍କୃତିରେ ଗୋମାତା ବୋଇଲେ 33 କୋଟି ଦେବାଦେବୀଙ୍କର ବାସ ହଉଛେ, ଯେନ୍ଟା କି ଆଜି 10 ବର୍ଷ ହେଲା ବିଶିପାଲିରେ ଗୋ ଚାଲାଣ ହଉଛେ। ଆପଣମାନେ ସମସ୍ତେ ଜାଣିଥିବେ, ନିକଟ ଭବିଷ୍ୟତରେ ନେତା ଜଣେ ଆସିକି, ମୁଇଁ ନାଁ ଧରବାର୍ କେ ନାଇଁ ଚାହେବାର୍ ଆଜ୍ଞା, ଆପଣମାନେ ସମସ୍ତେ ଅଞ୍ଚଳରେ ଗୁଟେ ଚାଞ୍ଚଲ୍ୟ ସୃଷ୍ଟି କରିଥିଲା। ନିଜେ ଆସିକରି ବିଧାୟକ ଯିଏ ଅଛନ୍, ନିଜେ ଆସିକରି ସେନୁ ମାରପିଟର ଗୁଟେ ଆରମ୍ଭଟେ କରିଥିଲେ। ସେ ଗୋରୁ ବେପାରଟା ବରଗଡ଼ ଡିଷ୍ଟ୍ରିକ୍ଟରେ 102 ଜାଗାରେ ଚାଲାଣ ହଉଛେ। ଆପଣ ଜଣେ ନେତା ନାଇଁ ହେଇକରି ମାନବିକତା ଦୃଷ୍ଟିରୁ କାଣା କହେବାର୍ କେ ଚାହୁଁଛନ୍ ଆଜ୍ଞା? ନାଇଁ, ଗୋରୁ ଚାଲାଣ ହେବାଟା ତ ଆମେ ଖବର ପାଇଲୁ, ବାକି ଇଟା ଗୁଟେ ବହୁତ ନିନ୍ଦନୀୟ ମାନେ ଘଟଣା ଏ। ଆଉ ଇ ଜାଗାରେ ଯେହେତୁ ଗୋରୁ ଚାଲାଣ ହଉଛେ, ନିଶ୍ଚିତ ଭାବେ ରାଜନୀତିକ ଯଦି ସହଯୋଗ ନାଇଁ ହେଲେ ଜଣେ ଗୋରୁ ଚାଲାଣ କରି ନାଇଁ ପାରେ। ସେଥିରେ କିଏ ସମ୍ପୃକ୍ତ ଅଛେ ମୁଇଁ ତ କହି ନାଇଁ ପାରେ, କିନ୍ତୁ ନିଶ୍ଚିତ ଭାବେ ରାଜନୀତିକ ସମ୍ପର୍କ ଥିବା, ଆଉ ବିନା ରାଜନୀତିକ ସମ୍ପର୍କେ ଗୋରୁ ଚାଲାଣ ସମ୍ଭବ ନୁହେଁ। ସିରଗିଡ଼ା ପଞ୍ଚାୟତରେ, ସିରଗିଡ଼ା ହଉଛେ ଗୁଟେ ଛଅ ଆଠଟା ୱାର୍ଡର ବିଶିଷ୍ଟ ଗାଁ। ଆର୍ ଯେତେବେଲେ ଆମେ ଛୋଟ ଛୋଟ ଗାଁର ଲୋକେ ଚାହିଁକରି ବି ଆମର୍ ସରପଞ୍ଚଟେ ଗଢ଼ି ନାଇଁ ପାରବାର୍, ଆପଣଙ୍କର ସିରଗିଡ଼ା ଗାଁର ସବୁବେଲେ ଗୁଟେ ସରପଞ୍ଚଟେ ଇତିହାସ ସୃଷ୍ଟି ହେଲା ଦିନୁ ରହୁଛେ, ଯେନ୍ଟା କି ଆପଣ ଜଣେ ପୂର୍ବତନ ସରପଞ୍ଚ ଆନ୍, ଆର୍ ଆମେ ବହୁତ ବଢ଼ିଆ ନ୍ୟାୟ ପାଇଛୁଁ ଆଜ୍ଞା ଆପଣଙ୍କରନୁ। ଆର୍ ଅଶେଷ ଧନ୍ୟବାଦ ମା'ଙ୍କର ସାମ୍ନାରେ ମୁଇଁ ଦଉଛେଁ, ମୋର୍ ପରିବାର ତରଫରୁ, ମୋର୍ ଚ୍ୟାନେଲ ତରଫରୁ ବି ଆପଣଙ୍କରନୁ ମୁଇଁ କୃତଜ୍ଞତା ଜ୍ଞାପନ କରୁଛେଁ। ଆପଣଙ୍କର ସିରଗିଡ଼ାର ସରପଞ୍ଚ ହେଇକରି ବି ଇଥର ଆମେ କୌଣସି ପ୍ରକାରର ଲାଭଟେ ନାଇଁ ପାଇ, ଛତା ଚିହ୍ନା ତ ଉଠିଥିଲେ, ଆର୍ ଉଠଲା ପରେ ଶଙ୍ଖ ଚିହ୍ନାକେ ପଲେଇ ଗଲେ, ଯେ ଗୁଟେ ସରପଞ୍ଚଟେ ନ୍ୟୁଟ୍ରାଲ ରହେସି ବୋଲି ଆମେ ଭାବିଛୁଁ ଆଜ୍ଞା। ଆପଣଙ୍କରନୁ ଯେନ୍ଟା ଆମେ ଶିଖିଛୁଁ ବଡ଼ ଭାଇ ହିସାବେ, ସରପଞ୍ଚ ଜଣେ ନ୍ୟୁଟ୍ରାଲ ରହେବାର କଥା କି କୌଣସି ଗୁଟେ ପାର୍ଟି ଫରମକେ ଯିବାର କଥା? ସରପଞ୍ଚ କେନ୍ସି ପାର୍ଟିକେ ଯିବାର ଉଚିତ ନୁହେଁ ମୋର୍ ମତରେ। ସରପଞ୍ଚ ଗୁଟେ ନ୍ୟୁଟ୍ରାଲ ରହେବା କଥା। ଯେ ସମିତି ସଭ୍ୟ ଯାଇପାରେ, ତାର ଅଛେ। ପାର୍ଟି ଫରମ ଚେୟାରମ୍ୟାନ କରୁଛନ୍। ଚେୟାରମ୍ୟାନ କରୁଛନ୍ ଯେହେତୁ ସେ ଯାଇପାରେ, କିନ୍ତୁ ଗୁଟେ ସରପଞ୍ଚଟେ ନ୍ୟୁଟ୍ରାଲ ରହେବାର ଉଚିତ। ମୁଇଁ ବି ସରପଞ୍ଚ ଥିଲି, ସେ ସମୟ କଂଗ୍ରେସ ସରକାର ଥିଲା। ନା, ଆପଣଙ୍କର ବେଲକେ ଦରମା ଥିଲା ନା କିଛି ଥିଲା? କିଛି ନାଇଁ ଥାଏ। 500 ଟଙ୍କା ଥିଲା ମାସିକ, ମାନେ ରାଜ୍ୟ ସରକାର। ଆପଣଙ୍କର ସରପଞ୍ଚ ପିରିୟଡକେ କିଛି ପଇସା ଖାଇଛନ୍ କି ଆଜ୍ଞା? ମୁଇଁ ସରପଞ୍ଚ ବେଲକେ ମୁଇଁ ତ ଜିତଲା ବେଲକେ ବି ଖର୍ଚ୍ଚା ନାଇଁ କରି, କିମ୍ବା ଆପଣ ଯେହେତୁ ବ୍ୟକ୍ତିଗତ ପଚରଉଛନ୍, ମୁଇଁ କହୁଛେଁ, ମୁଇଁ ସରପଞ୍ଚ ହେଲା ପରେ ମୋର୍ ଜମି ସବୁ ବନ୍ଧା ପଡ଼ିଯାଇଥିଲା। ମାନେ ମୋର୍ 8 ଏକର ଜମି, ମାନେ 8 ଏକର ଜମି ସବୁ ଗହନା ପଡ଼ିଥିଲା ସରପଞ୍ଚ ହେଲା ପରେ। ତାରିଣୀ ମନ୍ଦିରରେ ମିଛ ନାଇଁ କହବାର୍ ଯେ ମୋର୍ 8 ଏକର ଜମି ବନ୍ଧା ପଡ଼ିଥିଲା ଏବଂ ମୁଇଁ ବହୁତ କଷ୍ଟେ ମୁକୁଲେଇଛେଁ। ଆଉ ଲାଷ୍ଟ କ୍ୱେଶ୍ଚନଟେ ମୁଇଁ କରିକିରି ଯିମି, ଆପଣ ବି କାର୍ଯ୍ୟ ବ୍ୟସ୍ତତା ଭିତରେ ଆମକୁ ସମୟ ଦେଇଛନ୍, ଅଶେଷ ଧନ୍ୟବାଦ ଦଉଛୁ ଆମେ। ଯେ ଯୁବ ସମାଜ ଯେନ୍ ଇହାଦେ ପାଠ ସାଠ ପଢିକିରି ଚାକିରିକେ ନାଇଁ ଯାଇକିରି ଆମେ ରାଜନୀତିକେ ଆସ ବୋଲିକିରି ତାକୁ ଆହ୍ୱାନ ଦେମା କି ସେମାନେ ଚାକିରି କ୍ଷେତ୍ରରେ ଆଗକେ ଅଗ୍ରସର ହଉନ୍, ରାଜନୀତିକେ ଯୁବ ସମାଜ ନାଇଁ ଆସୁନ୍ କି ଯୁବ ସମାଜ ଉପରେ ଆପଣଙ୍କର ଶେଷ ରାୟଟା କାଣା? ଶୁଣୁନ୍, ଯେତେବେଲେ ଆମର୍ ରାଜନୀତି ଆରମ୍ଭ ହେଇଥିଲା 95-96 ସାଲରେ, ସେ ସମୟରେ ଗୁଟେ ଗୁଟେ ଗାଁରେ କେତେ ମଦୁଆ ଥିଲେ ଏବଂ ଆଜି କେତେ ପରସେଣ୍ଟ ମଦୁଆ ଅଛନ୍। ସେ ସମୟରେ କାଁ ଭାଁ ଦୁଇ ଚାରି ଜଣ ପିଉଥିଲେ ମଦ, କିନ୍ତୁ ଓଡ଼ିଶାର 25 ବର୍ଷ ଶାସନ ପରେ ଗୁଟେ ଗୁଟେ ଗାଁର ପ୍ରାୟ 95%, 90 ବି ନାଇଁ, 95% ସବୁ ମାନେ ନିଶାସକ୍ତ ଅବସ୍ଥାରେ ଅଛନ୍ ପିଲାମାନେ, ଯୁବକମାନେ। ଏବଂ ସେମାନଙ୍କୁ ନିଶାଗ୍ରସ୍ତ କରବାର ଏଇଟା ଉଦ୍ଦେଶ୍ୟ ଯେ ସେମାନେ ନିଶା ଯଦି ସେମାନେ ବ୍ୟବହାର କରବେ ଏବଂ ନିଶାସକ୍ତ ହେବେ, ତାହେଲେ ପାର୍ଟିର ପଛେ ଯିବେ, ଜିନ୍ଦାବାଦ କରବେ, ବେରୋଜଗାରୀ ହେବା ଏବଂ ତାଙ୍କର ସେମାନେ ଭୋଟରେ ସଫଳତା ହାସଲ କରବେ। ଆମର ସାମନାରେ ବର୍ତ୍ତମାନ ଥିଲେ ସୁଶୀଲ ଦାଦା, ଯେ କି ଜୟ କିଷାନ ଆନ୍ଦୋଳନର ବରଗଡ଼ ଜିଲ୍ଲାର ସଭାପତି ଆନ୍ ତଥା ପୂର୍ବତନ ଆମର ସିରଗିଡ଼ା ଗ୍ରାମ ପଞ୍ଚାୟତର ଗୁଟେ ଅତୁଳନୀୟ ଅବଦାନ। ଆର୍ ଆମେ କହେମୁ ଆଜ୍ଞା, ଯେତେବେଲେକେ ଛୋଟ ଛୋଟ ହେଇକରି ତାକର ସାଙ୍ଗେ ଯୁଡ଼ିଥିଲୁ, ଆର୍ ପହେଲା ଥର ସାଇକେଲ ଧରିକରି ଆମର ଗାଁକେ ଆଇଥିଲେ, ଆର୍ ଭାଷଣରେ ହିଁ ଶହ ଶହ ହଜାର ହଜାର ଜନମାନସକେ ଜିତି ନେଇଥିଲେ। ସେ ଦାଦାଙ୍କର ସାକ୍ଷାତକାର ଆମେ ତ କୃତଜ୍ଞତା ଜ୍ଞାପନ କରୁଛୁଁ ଆଜ୍ଞା, ହାତ ଯୋଡ଼ିକରି ଆପଣଙ୍କୁ ଆମେ ବିନମ୍ର କୃତଜ୍ଞତା ଦଉଛୁଁ। ଆପଣଙ୍କର ବହୁମୂଲ୍ୟ ସମୟ ଟିକେ ଆମକୁ ଦେଲେ, ଏଥିର୍ ଲାଗି ଆମେ ଆପଣଙ୍କୁ ଅଶେଷ ଧନ୍ୟବାଦ ଜ୍ଞାପନ କରୁଛୁଁ। ଏନ୍ତା ଏନ୍ତା ଟିକେ ଟିକେ ଆମର ସାଙ୍ଗେ ସାଥ ବି ଦଉଥିବେ, ଆର୍ ଥରେ ଦୁଇଥର ବି ଆପଣଙ୍କୁ ଆମେ ଡିଷ୍ଟର୍ବ କରମୁ। ନାଇଁ, ଯେହେତୁ ଏବେ ମିଡିଆ ଟୋଟାଲ କର୍ପୋରେଟ ହାତେ ପଲେଇ ଗଲାନ, ନିରପେକ୍ଷ ଆପଣ ନ୍ୟୁଜ ପାଇ ନାଇଁ ପାରନ୍। ପ୍ରତି ମିଡିଆ ଗୁଟେ ଗୁଟେ କର୍ପୋରେଟର ସବୁ କମ୍ପାନୀ ମାନଙ୍କର ହେଇଗଲାନ ଏବଂ ସେମାନେ କେବଳ ସରକାରୀ ପ୍ରଚାର କରବେ। ଆପଣ ତାମାନେ ସରକାର ବିରୁଦ୍ଧରେ ଯଦି କହେବେ କେନ୍ ମିଡିଆ, ତାହେଲେ ସେ ମିଡିଆକେ ତାମାନେ ସିଜ୍ କରିଦେବା ସରକାର। ଆପଣଙ୍କୁ କିଛି ଆମେ ପଇସା ପତର ଦେଇଛୁ କି? ନାଇଁ, ତ ଆପଣ ଯେନ୍ ଇନ୍ତା ଗୁଟେ ଘଡ଼ିସନ୍ଧି ମୁହୂର୍ତ୍ତରେ, ସଙ୍କଟ ସମୟରେ ଏବେ ୟୁଟ୍ୟୁବର ମାନେ ଯେମାନେ ନିରପେକ୍ଷ ସମ୍ବାଦ ପରିବେଷଣ କରୁଛନ୍, ସେନୁ ଖାଲି ସତ୍ୟାସତ୍ୟ ଜଣା ପଡୁଛେ। ତେଣୁ ଆପଣଙ୍କର ଇ ସତ୍ କହିଲେ ଛାତି ପାଟି ଯେନ୍ ଚ୍ୟାନେଲ ଆପଣ ଖୋଲିଛନ୍, ମୁଇଁ ତ ବହୁତ ଧନ୍ୟବାଦ ଦେମି ଆପଣଙ୍କୁ। ରିସ୍କ ବି ଥାଇପାରେ, ଆପଣ ଯେହେତୁ ସରକାର ବିରୁଦ୍ଧରେ କିମ୍ବା କିଛି ଅନ୍ୟାୟ ବିରୁଦ୍ଧରେ ଯଦି ଚ୍ୟାନେଲ ଚଲାବେ, ଆପଣଙ୍କୁ କିଛି ରିସ୍କ ବି ଅଛେ। ତ ରିସ୍କକେ ଆପଣ ମୁଢ଼େଇକିରି ଆପଣ ଯେହେତୁ ଚ୍ୟାନେଲଟା ଚଲଉଛନ୍, ଆପଣଙ୍କୁ ବି ଧନ୍ୟବାଦ। ଆପଣଙ୍କୁ ମତେ ଦେଖୁଥିବାର ମୋର ଦର୍ଶକ ମଣ୍ଡଳୀ, ଓଡ଼ିଶାର 4.5 କୋଟି ଜନସାଧାରଣ, ମୋର ନବଯୁବକ ଶିକ୍ଷିତ ସମାଜର ମୋର ଭାଇ ବହେନ ମାନେ, ଆମର ଜୟ କିଷାନ ଆନ୍ଦୋଳନର ଆମର ବରଗଡ଼ ଜିଲ୍ଲାର ସଭାପତି ତଥା ଆମର ପୂର୍ବତନ ଶ୍ରୀଗିଡ଼ା ପଞ୍ଚାୟତର ସରପଞ୍ଚ, ଯେ କି ଜମିନ ସାଙ୍ଗେ ଯୋଡ଼ି କରି ଗରିବର ହିତ ଲାଗି ବୋଲି ମାର ଖାଇକରି ଆଜକା ଆମର ସାମନାରେ ମା ତାରିଣୀଙ୍କର ଦରବାରରେ ଆମେ ପଚ୍ କରି କରି ବସିଛୁଁ। ମାଙ୍କର ଅଶେଷ କରୁଣା ତାକର ଉପରେ ବର୍ଷି ପଡ଼ୁ। ଆର୍ ଏନ୍ତା ଆମର ଯୁବ ସମାଜକେ ପ୍ରେରଣା ଟିକେ ଟିକେ ଦଉଥଉନ୍। ଆର୍ ଇ ଏପିସୋଡରେ ଆପଣଙ୍କର ସାମନାରେ ଇ ଜୁବାନ ଦେଇକରି ମୁଇଁ ଯାଉଛେଁ ଆଜ୍ଞା, ସମୟ ମାଗଣା କେତେବେଲେ ଟିକେ ଦେବେ। ନିଶ୍ଚିତ, ନିଶ୍ଚିତ। ଆର୍ ପୁଣି ଗୁଟେ ଆପଣଙ୍କର ଏପିସୋଡକେ ଆମେ ଅପେକ୍ଷାରେ ଅଛୁ। ନିଶ୍ଚିତ, ନିଶ୍ଚିତ। ଅଶେଷ ଧନ୍ୟବାଦ ଆଜ୍ଞା।